ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܟܘܪܐ ܝܘܚ ܠܫܡܐ ܩܕܝܫܐ ܕܡܪܝܐ ܐܠܗܐ، ܩܕ ܐܕܝܘܡ ܝܗܒܐ ܠܗ ܐܗܐ ܦܪܣܬ ܩܬܢ ܟܠܢ ܓܡܥܚ ܥܡ ܚܕܕܐ ܓܘ ܕܐܗܐ ܒܝܬܐ ܩܕܝܫܐ ܘܡܣܩܚ ܚܩܪܐ ܘܫܟܪܬܐ ܠܫܡܗ، ܩܕ ܛܠܒܚ ܡܢܗ ܦܘܚܠܐ ܕܚܛܝܬ̈ܐ ܘܫܒܩܐ ܕܓܢܗ̈ܬܐ ܘܫܪܟܚ ܒܦܓܪܗ ܘܕܡܗ ܩܕܝܫܐ. ܐܦ ܐܕܝܘܡ ܦܝܫܠܢ ܒܘܪܟܐ ܒܗܝ ܕܗܘܐ ܠܗܘܢ ܐܪܚܢ ܒܐܗܐ ܙܘܝܚܐ ܪܘܚܢܝܐ، ܬܠܬܐ ܡܢ ܐܒܗ̈ܬܐ ܥܠܢ̈ܐ ܗܕܡ̈ܐ ܕܟܢܘܫܝܐ ܣܘܢܗܕܪܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܒܘܬ ܕܐܗܐ ܒܫܡܐ ܕܒܒܢ ܡܠܝܐ ܩܕܝܫܘܬܗ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܫܡܐ ܕܓܢܝ، ܒܫܡܐ ܕܒܒܘ̈ܬܐ ܟܗܢ̈ܐ ܘܡܫܡܫܢ̈ܐ، ܒܫܡܐ ܕܟܠܗ ܦܣܩܐ ܒܪܝܟܐ ܕܗܘܦܪܟܝܐ ܕܡܕܢܚܐ ܕܐܡܪܝܟܐ، ܩܒܘܠܐ ܝܘܚ ܒܫܝܢܐ ܠܛܘܒܬܢܘܬܗ ܡܪܝ ܡܝܠܝܣ ܙܝܥܐ، ܐܦܣܩܘܦܐ ܘܪܫ ܦܣܩܐ ܕܐܬܪܐ ܕܐܘܣܬܪܠܝܐ، ܢܝܘܙܝܠܢܕ ܘܠܒܢܢ، ܩܘܕܫ ܠܗܘܢ ܐܪ̈ܙܐ ܩܕܝܫ̈ܐ ܐܕܝܘܡ ܩܬܢ، ܘܕܫܪܟܚ ܟܠܢ ܒܕܐܢܝ ܩܘܕܫ̈ܐ. ܗܪ ܗܕܟ ܩܒܘܠܐ ܝܘܢ ܒܫܝܢܐ ܠܚܣܝܘܬܗ ܡܪܝ ܣܪܓܝܣ ܝܘܣܦ ܐܦܣܩܘܦܐ، ܘܠܚܣܝܘܬܗ ܡܪܝ ܥܡܢܘܐܝܠ ܝܘܣܦ ܐܦܣܩܘܦܐ ܘܪܥܝܐ ܕܐܬܪܐ ܕܟܢܕܐ. ܪܒܐ ܒܫܝܢܐ ܝܬܘܢ ܐܬܝܐ، ܘܒܛܠܒܐ ܝܘܚ ܗܡܫܐ ܬܟܪܝܬܘܢ ܠܢ ܓܘ ܨܠܘܬܘܟܘܢ، ܐܚܬܘܟܘܢ ܒܒܘ̈ܬܐ ܐܒܗ̈ܬܐ ܥܠܢ̈ܐ. ܘܒܫܡܥܐ ܝܘܢ ܩܕ ܐܢ ܗܕܟܐ ܗܘܐ ܩܪܝ ܠܗ ܠܓܘ ܫܝܟܓܘ ܬܠܓܐ ܐܝܬܠܢ، ܐܕܐ ܝܠܗ ܡܢ ܣܒܒ ܐܠܗܐ ܡܫܦܘܚܐ ܝܠܗ ܒܘܪܟܬܗ ܪܫܐ. ܚܕܐ ܓܗܐ ܐܚܪܬܐ ܒܫܝܢܐ ܝܬܘܢ ܐܬܝܐ، ܘܒܚܕܝܐ ܝܘܚ ܒܚܙܝܬܘܟܘܢ. ܐܕܝܐ ܟܠܢ ܥܡ ܚܕܕܐ ܒܬ ܫܡܥܚ ܠܗܡܙܡܢ̈ܐ، ܠܢܘܗܪ̈ܐ، ܠܢܨܝܚܬ̈ܐ ܐܒܗܝ̈ܐ ܕܛܘܒܬܢܘܬܗ ܡܪܝ ܡܝܠܝܣ ܙܝܥܐ ܡܝܛܪܦܘܠܝܛܐ. ܛܘܒܬܢܘܬܘܟܘܢ ܒܪܟ ܠܗܘܢ ܠܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܕܡܬܘܟܘܢ ܒܪܝܟܬܐ ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܐܪ̈ܚܐ ܕܥܕܬ̈ܐ ܕܝܢܐ ܥܡܢ ܐܕܝܘܡ ܒܐܗܐ ܝܘܡܐ ܚܕܒܫܒܐ ܩܕܝܫܐ ܕܡܩܘܕܫ ܠܢ ܓܘܗ ܐܗܐ ܩܘܪܒܢܐ ܕܦܓܪܐ ܘܕܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܐܝܟ ܥܝܕܐ ܘܐܝܟ ܕܗܘ ܛܠܒ ܠܗ ܡܢ ܬܠܡܝ̈ܕܗ ܘܡܢ ܟܠܢ ܩܕ ܗܡܫܐ ܐܗܐ ܥܒܕܚ ܠܕܘܟܪܢܐ ܕܝܗ. ܐܢܝ ܫܒܘܥ̈ܐ ܟܠܗ ܕܥܒܝܪܗܘܢ ܡܢ ܩܕܡ ܨܘܡܐ، ܟܠܗ ܐܘܢܓܠܝܘܢ̈ܐ ܕܦܝܫܐ ܝܢܐ ܩܪܝܐ ܒܝܘܡܢ̈ܐ ܕܚܕܒܫܒܐ، ܒܚܕ ܐܘܪܚܐ ܝܢ ܐܚܪܬܐ ܗܡܙܘܡܐ ܝܢܐ ܒܘܬ ܐܠܗܘܬܐ ܕܡܪܢ. ܩܕܡ ܚܕܟܡܐ ܫܒܘܥ̈ܐ ܐܬܐ ܠܗܘܢ ܐܢܫ̈ܐ ܠܘܬ ܝܘܚܢܢ ܡܥܡܕܢܐ، ܐܡܝܪܗܘܢ ܩܬܗ: ܗܘ ܕܐܢܬ ܐܡܝܪܘܟ ܒܘܬ ܕܝܗ، ܕܘܠܗ ܐܘܦ ܗܘ ܡܥܡܘܕܐ، ܘܪܒܐ ܐܢܫ̈ܐ ܒܪܫܚܐ ܝܢܐ ܟܣܠܗ. ܝܘܚܢܢ ܓܘܘܒ ܠܗ ܐܡܝܪܗ ܩܐ ܕܐܢܝ ܬܠܡܝ̈ܕܐ ܕܝܗܘܘ ܕܝܗ، ܕܒܬܪ ܗܕܟ ܚܕ ܣܗܡܐ ܓܘܪܐ ܡܢܝܗܝ ܗܘܝܐ ܝܢܐ ܗܘܝܐ ܗܘܐ، ܗܘܝܐ ܝܢܐ ܬܠܡܝ̈ܕܐ ܕܡܫܝܚܐ. ܒܐܡܪܐ ܝܠܗ: ܠܐ ܡܨܐ ܐܢܫܐ ܫܩܠ ܡܢܕܝ ܡܢ ܪܙܝܐ ܕܓܢܗ، ܐܢ ܠܐ ܦܝܫܐ ܝܗܒܠܬܐ ܩܬܗ ܡܢ ܐܠܗܐ. ܐܡܝܪܗ: ܐܢܐ واجب ܝܠܗ ܐܠܝ ܠܣܪܬܘܢܐ، ܝܥܢܝ ܠܡܡܟܘܟܐ، ܘܐܠܗ ܠܪܝܡܐ. ܣܒܒ ܗܘ ܕܝܠܗ ܡܢ ܠܥܠ، ܒܐܡܪܐ ܝܠܗ، ܚܙܐ ܠܗ ܘܫܡܥ ܠܗ، ܘܩܬܢ ܐܬܐ ܠܗ ܝܗܒܠ ܠܗ ܣܗܕܘܬܐ، ܘܣܗܕܘܬܐ ܕܝܗ ܠܐ ܝܠܗ ܦܝܫܐ ܩܘܒܠܬܐ. ܗܘ ܕܝܠܗ ܡܢ ܐܪܥܐ ܡܢ ܐܪܥܐ ܝܠܗ، ܝܥܢܝ ܗܘ ܕܝܠܗ ܡܢ ܫܡܝܐ ܡܢ ܫܡܝܐ. ܗܡܙܡܢ ܕܝܘܚܢܢ ܡܥܡܕܢܐ ܪܒܐ ܓܘܪܬܐ ܝܠܗ، ܪܒܐ ܡܠܝܬܐ ܝܠܗ ܡܢ ܬܐܘܠܘܓܝܐ ܐܠܗܝܬܐ، ܘܒܝܗ ܦܝܫܐ ܝܠܗ ܚܙܝܐ ܓܠܝܢܐ ܕܐܠܗܘܬܐ ܒܗܡܙܡܢ̈ܐ ܕܐܗܐ ܝܘܚܢܢ ܡܥܡܕܢܐ، ܘܒܘܫ ܙܘܕܐ ܒܬܪܝ ܗܡܙܡܢ̈ܐ ܪܒܐ ܟܪ̈ܝܐ، ܒܣܝܡ̈ܐ ܗܘܡܙܡ ܠܗ. ܐܡܝܪܗ ܗܘ ܐܬܐ ܠܗ ܡܢ ܫܡܝܐ، ܚܙܝܐ ܝܠܗ ܘܫܡܝܥܐ ܝܠܗ. ܪܒܐ ܐܢܢܩܝܐ ܝܢܐ ܐܢܝ ܬܪܝ ܚܒܪ̈ܐ، ܚܙܝܐ ܝܠܗ ܘܫܡܝܥܐ ܝܠܗ. ܩܡܘ ܐܢܢܩܝܐ ܝܢܐ؟ ܚܙܝܡܘܢ ܡܪܢ ܓܘ ܟܠܗ ܗܡܙܡܢ̈ܐ، ܥܕܢܐ ܕܗܡܙܡ ܗܘܐ، ܝܐ ܐܡܪ ܗܘܐ ܣܗܕܘܬܐ ܕܬܪܝ ܝܢ ܬܠܬܐ ܦܝܫܬܐ ܝܠܗ ܩܘܒܠܬܐ. ܝܕܥܬ ܐܢ ܚܕ ܐܢܫܐ ܡܢܢ ܐܙܠ ܗܡܙܡ ܒܘܬ ܚܕ ܐܢܫܐ ܐܚܪܢܐ ܠܘܬ ܚܕ ܐܢܫܐ ܘܐܡܪ ܩܬܗ، ܝܕܥܬ ܦܠܢ ܐܢܫܐ ܗܕܟܐ ܝܠܗ، ܐܢܬ ܒܬ ܒܩܪܬ ܠܗ ܒܘܩܪܐ ܩܕܡܝܐ، ܒܬ ܒܩܪܬ، ܐܡܪܬ، ܐܢܬ ܚܙܝܐ ܝܘܬ ܒܥܝܢܘܟ، ܫܡܝܥ ܠܘܟ؟ ܒܬ ܐܡܪܬ ܗܡܢ ܐܢܐ ܠܐ ܝܘܢ ܚܙܝܐ، ܐܝܢܐ ܫܡܝܥ ܠܝ ܡܢ ܦܠܢ ܒܐܡܪܐ. ܐܗܐ ܣܗܕܘܬܐ ܕܫܡܥܬܐ ܠܐ ܝܠܗ ܟܠܝܢܬܐ. ܣܒܒ ܐܢܬ ܓܢܘܟ ܠܐ ܫܡܝܥ ܠܘܟ، ܐܠܐ ܫܡܝܥ ܠܘܟ ܚܕ ܐܚܪܢܐ ܐܡܝܪܗ ܩܬܘܟ. ܐܝܢܐ ܐܢ ܕܥܪܘܟ ܐܡܝܪܘܟ، ܗܐ ܐܢܐ ܫܡܝܥ ܠܝ ܘܐܢܐ ܚܙܐ ܠܝ، ܣܒܒ ܬܡܢ ܗܘܐ ܡܢ ܕܗܘ ܦܪܨܘܦܐ ܫܡܝܥ ܠܝ، ܥܕܢܐ ܕܐ ܣܗܕܘܬܐ ܕܐܗܐ ܦܝܫܐ ܝܠܗ ܩܘܒܠܬܐ. ܩܡܘ؟ ܣܒܒ ܚܙܝܐ ܝܠܗ ܘܫܡܝܥܐ ܝܠܗ ܗܝ ܩܘܡܬܐ ܝܢ ܗܘ ܡܢܕܝ ܕܝܠܗ ܗܘ ܦܪܨܘܦܐ ܥܒܝܕܐ. ܩܐ ܕܐܗܐ ܣܗܕܘܬܐ ܚܝܠܢܬܐ ܝܠܗ، ܣܗܕܘܬܐ ܕܚܙܝܬܐ ܝܠܗ، ܣܗܕܘܬܐ ܕܫܡܥܬܐ ܝܠܗ. ܝܘܚܢܢ ܐܕܝܘܡ ܒܥܐ ܐܡܪ ܩܬܢ، ܐܗܐ ܕܨܠܐ ܠܗ ܡܢ ܫܡܝܐ، ܐܗܐ ܝܫܘܥ ܡܫܝܚܐ ܕܝܠܗ ܒܚܕܪܐ ܓܘܢ، ܡܟܪܘܙܐ ܘܝܗܒܐ ܣܗܕܘܬܐ. ܡܢܕܝ ܕܗܡܙܘܡܐ ܝܠܗ، ܠܐ ܝܠܗ ܗܡܙܘܡܐ ܡܢ ܪܙܝܐ ܕܓܢܗ. ܣܒܒ ܐܗܐ ܗܡܙܡܢ ܝܘܚܢܢ ܐܡܝܪܐ ܠܗ، ܐܡܝܪܗ ܠܐ ܝܠܗ ܗܡܙܘܡܐ ܡܢ ܪܙܝܐ ܕܓܢܗ، ܐܠܐ ܗܡܙܘܡܐ ܝܠܗ ܠܡܢܕܝ ܕܫܡܝܥ ܠܗ ܘܚܙܐ ܠܗ. ܐܗܐ ܠܐܟܐ ܝܘܚܢܢ ܩܐ ܬܠܡܝ̈ܕܗ ܒܥܐ ܐܡܪ، ܩܕ ܗܘ ܕܝܠܗ ܚܙܝܐ ܘܫܡܝܥܐ ܘܗܩܘܝܐ ܝܠܗ ܩܬܢ، ܡܘܕܝ ܝܠܗ ܚܙܝܐ ܐܗܐ ܡܫܝܚܐ، ܘܡܘܕܝ ܝܠܗ ܫܡܝܥܐ ܕܝܠܗ ܗܩܘܝܐ ܩܬܢ. ܚܙܝܐ ܝܠܗ ܩܐ ܒܒܐ، ܚܙܝܐ ܝܠܗ ܩܐ ܐܠܗܐ. ܐܕܝܘܡ ܫܡܫܐ ܩܪܐ ܠܗ ܚܕ ܩܪܝܢܐ، ܡܚܠܝܬܐ، ܫܠܝܚܐ ܩܪܐ ܠܗ ܩܬܗ. ܦܘܠܘܣ ܫܠܝܚܐ ܐܡܝܪܗ، ܠܐܠܗܐ ܐܘܦ ܚܕ ܠܐ ܝܠܗ ܚܙܝܐ، ܘܠܐ ܥܝܢܐ ܚܙܝܬܐ ܝܠܗ. ܡܙܒܘܛܐ ܝܠܗ. ܦܘܠܘܣ ܫܠܝܚܐ ܒܥܐ ܡܩܘܐ ܩܕ ܩܐ ܐܠܗܐ ܐܘܦ ܚܕ ܠܐ ܝܠܗ ܚܙܝܐ. ܩܐ ܕܐܗܐ ܟܝܢܐ ܢܘܗܪܢܝܐ، ܫܡܫܢܝܐ، ܐܒܕܝܢܝܐ، ܠܐ ܡܝܘܬܐ، ܦܝܫܢܐ، ܗܝܟ ܚܕ ܠܐ ܝܠܗ ܚܙܝܐ. ܐܝܢܐ ܐܗܐ ܝܘܚܢܢ ܩܡܘ ܐܡܝܪܗ ܚܙܐ ܠܗ ܘܫܡܥ ܠܗ؟ ܣܒܒ ܡܫܝܚܐ ܗܡܙܘܡܐ ܝܗܘܐ ܒܘܬ ܓܢܗ، ܒܘܬ ܐܠܗܘܬܗ. ܕܗܘ ܕܝܘܚܢܢ ܐܡܝܪܗ ܒܘܬ ܕܝܗ، ܒܪܫܝܬ ܐܝܬ ܗܘܐ ܡܠܬܐ ܘܗܘ ܡܠܬܐ ܠܘܬ ܐܠܗܐ ܝܗܘܐ. ܒܪܫܝܬ، ܡܢ ܫܘܪ، ܐܦܢ ܠܐ ܒܥܝܢ ܡܦܠܚܢ ܚܒܪܐ ܡܢ ܫܘܪܝܐ. ܣܒܒ ܐܡܝܪܝ ܡܢ ܫܘܪܝܐ ܡܥܢܝܐ ܐܝܬܢ ܫܘܪܝܐ. ܐܝܢܐ ܐܬܘܪ̈ܝܐ ܘܐܒܗ̈ܬܢ ܘܐܪܡܝܐ ܘܥܒܪܝܐ ܡܘܦܠܚܐ ܝܢܐ ܚܒܪܐ ܒܪܫܝܬ. ܝܥܢܝ ܡܢ ܚܕ ܥܕܢܐ ܕܠܝܬ ܗܘܐ ܥܕܢܐ، ܡܢ ܚܕ ܫܘܪܝܐ ܕܠܝܬ ܠܗ ܫܘܪܝܐ ܘܠܝܬ ܠܗ ܚܘܬܡܐ، ܐܒܕܝܢܝܘܬܐ، ܒܐܡܪܐ ܝܠܗ ܐܝܬ ܗܘܐ ܗܡܙܡܢ ܘܗܘ ܗܡܙܡܢ ܠܘܬ ܐܠܗܐ ܝܗܘܐ. ܒܘܬ ܡܫܝܚܐ ܗܘܡܙܡ ܠܗ، ܣܒܒ ܡܫܝܚܐ ܝܠܗ ܚܝܠܐ ܘܥܩܠܕܪܘܬܐ ܘܦܪܡܝܬܐ ܕܐܠܗܐ. ܐܗܐ ܐܡܝܪܗ ܦܘܠܘܣ ܫܠܝܚܐ ܒܘܬ ܡܫܝܚܐ ܒܓܢܗ. ܝܠܗ ܚܝܠܐ ܘܥܩܠܕܪܘܬܐ ܕܐܠܗܐ. ܒܣ ܥܕܢܐ ܕܡܫܝܚܐ ܗܡܙܘܡܐ ܝܗܘܐ، ܗܡܙܘܡܐ ܝܗܘܐ ܒܘܬ ܓܢܗ. ܡܢܕܝ ܕܝܠܗ ܚܙܝܘ ܓܢܗ، ܡܢ ܩܕܡ ܕܐܗܐ ܡܬܓܫܡܢܘܬܐ، ܡܢ ܩܕܡ ܫܩܠܬܐ ܕܒܣܪܐ ܡܢ ܡܪܬܝ ܡܪܝܡ ܘܗܘܝܬܗ ܥܡܢ. ܘܡܢܕܝ ܕܫܡܝܥܐ ܝܠܗ، ܫܡܝܥܐ ܝܠܗ ܡܢ ܓܢܗ، ܣܒܒ ܗܘ ܝܠܗ ܕܝܗܒܐ ܠܗ ܦܘܩܕܢ̈ܐ، ܘܗܘ ܝܠܗ ܕܝܗܒܐ ܠܗ 10 ܦܘܩܕܢ̈ܐ، ܘܗܘ ܝܗܘܐ ܕܝܗܒܐ ܠܗ ܢܡܘܣܐ، ܘܗܘ ܝܗܘܐ ܕܝܗܒܐ ܠܗ ܫܪܥܬ، ܘܗܘ ܡܗܘܕܪܗ ܐܘܪܚܐ ܩܐ ܢܒܝ̈ܐ، ܘܗܘ ܡܗܘܕܪܗ ܦܘܪܩܢܐ ܩܐ ܒܪܢܫܐ. ܒܘܬ ܕܐܗܐ ܚܙܐ ܠܗ ܘܫܡܥ ܠܗ ܡܢܕܝ ܕܗܘ ܝܕܥ ܠܗ، ܡܢܕܝ ܕܗܘ ܝܠܗ ܓܘ ܥܩܠܕܪܘܬܗ ܘܓܘ ܝܕܥܬܗ ܐܒܕܝܢܝܬܐ. ܚܕ ܐܪܙܐ ܝܠܗ، ܚܕ ܐܪܙܐ ܝܠܗ ܪܒܐ ܫܦܝܪܐ ܘܪܒܐ ܡܥܓܒܢܐ ܕܝܘܚܢܢ ܡܥܡܕܢܐ ܒܕܐܢܝ ܗܡܙܡܢ̈ܐ ܕܐܕܝܘܡ ܐܡܝܪܐ ܠܗ ܩܡ ܚܕܟܡܐ ܫܒܘܥ̈ܐ. ܐܝܢܐ ܐܕܝܘܡ ܐܒܗ̈ܬܢ ܗܕܟܐ ܡܘܪܝܙܐ ܠܗܘܢ ܒܘܬ ܕܐܗܐ ܐܠܗܘܬܐ ܕܡܫܝܚܐ ܫܦܝܪܬܐ. ܡܘܪܝܙܐ ܠܗܘܢ ܩܕ ܡܘܬܝܐ ܠܗܘܢ ܒܩܨܬ ܕܚܕ ܐܢܫܐ. ܚܕ ܐܢܫܐ ܝܗܘܐ ܓܘܪܐ ܕܥܣܟܪ، ܐܡܪܚ ܠܗ ܝܗܘܐ نقيب، ܠܐ ܝܘܢ ܒܝܕܥܝܐ ܠܐܟܐ ܒܐܡܪܝܟܝܐ ܡܘ ܐܡܪܝ ܠܗ، officer ܝܗܘܐ. ܐܝܬ ܗܘܐ ܠܗ ܚܕ 20 ܝܢ 30 ܓܢܬ̈ܐ ܣܪ̈ܒܙܐ ܥܣܟܪ ܡܢܗ. ܐܘܢ ܝܗܒܠ ܗܘܐ ܠܗܘܢ ܦܘܩܕܢ̈ܐ ܡܘ ܥܒܕܝ. ܝܕܥܝܬܘܢ ܪ̈ܗܘܡܝܐ ܙܒܛܢܐ ܝܗܘܐ ܠܐܘܪܫܠܡ ܡܢ ܒܬܪ ܢܦܠܬܐ ܕܡܠܟܘܬܐ ܕܓܪ̈ܝܟܝܐ ܘܦܪ̈ܣܝܐ، ܒܐܬܝܐ ܝܢܐ ܪ̈ܗܘܡܝܐ ܙܒܛܘܢܐ ܝܠܗ ܠܐܘܪܫܠܡ ܩܐ ܪܒܐ ܕܪ̈ܐ، ܩܐ ܪܒܐ ܫܢ̈ܐ. ܒܐܡܪܐ ܐܗܐ ܐܢܫܐ ܐܬܐ ܠܗ، ܟܠܐ ܠܗ ܩܡ ܡܪܢ. ܐܡܝܪܗ ܩܬܗ: ܪܒܝ، ܐܢܐ ܐܝܬ ܠܝ ܚܕ ܝܠܐ، ܐܗܐ ܝܠܐ ܒܝܬܐ ܡܪܝܥܐ، ܠܐ ܝܕܥܚ ܐܢ ܒܪܘܢܗ ܗܘܐ ܝܢ ܪܝܓܗ ܗܘܐ. ܓܘ system ܕܪ̈ܗܘܡܝܐ adopt ܥܒܕܝ ܗܘܘ ܝܠ̈ܐ ܝܢ ܒܢܬ̈ܐ، adopt ܥܒܕܝ ܗܘܘ ܠܗܘܢ ܐܝܟ ܪ̈ܓܘܬܐ ܩܬܝܗܝ، ܣܒܒ ܩܕܡܬܐ ܙܒܢܝ ܗܘܘ ܐܢܫ̈ܐ ܘܙܒܢܝ ܗܘܘ. ܐܗܐ ܡܒܝܘܢܐ ܙܒܝܢܗ ܗܘܐ، ܗܘܝܐ ܝܗܘܐ ܩܬܗ ܐܝܟ ܝܠܐ. ܪܝܓܐ ܝܗܘܐ، ܐܝܢܐ ܐܝܟ ܝܠܐ ܗܘܝܐ ܝܗܘܐ. ܚܪܬܐ ܝܗܒܝ ܗܘܘ ܠܗܘܢ citizenship، Roman citizenship، ܝܫܪܝ ܗܘܘ ܠܗܘܢ، free ܥܒܕܝ ܗܘܘ ܠܗܘܢ. ܣܒܒ ܗܡܫܐ ܓܪܓ ܗܘܝܐ ܗܘܐ ܚܕܐ ܗܠܩܬܐ ܝܢ ܒܩܕܠܗ، ܝܢ ܒܐܩܠܗ، ܝܢ ܒܐܝܕܗ، ܦܪܙܠܐ، ܢܝܫܢܩܐ ܝܗܘܐ ܩܕ ܐܗܐ ܝܠܗ ܪܝܓܐ. ܐܬܐ ܠܗ ܐܗܐ ܓܘܪܐ ܕܥܣܟܪ، ܐܡܝܪܗ ܩܐ ܡܪܢ: ܐܢܐ ܐܝܬ ܠܝ ܚܕ ܝܠܐ، ܒܝܬܐ ܕܘܠܗ ܡܪܝܥܐ، ܒܛܠܒܢ ܡܢܘܟ ܕܒܣܡܬ ܠܗ. ܐܡܪܐ ܡܪܢ ܓܠܕܐ ܐܡܝܪܗ: ܗܐ، ܐܬܢ ܥܡܘܟ. ܐܡܝܪܗ: ܠܐ. ܩܡ ܡܟܝܠ، ܐܡܝܪܗ: ܐܢܬ ܠܐ ܠܙܡ ܐܬ ܡܢܝ. ܐܢܬ ܐܚܟܝ ܡܘܪ، ܝܠܝ ܒܬ ܒܣܡ. ܚܙܝ ܐܗܐ ܚܒܪܐ، ܬܚܡܢܐ ܚܕܟܐ ܒܘܬ ܕܝܗ. ܐܢܬ ܐܚܟܝ ܡܘܪ، ܝܠܝ ܒܬ ܒܣܡ. ܣܒܒ ܐܡܝܪܗ ܐܘܦ ܐܢܐ، ܐܡܝܪܗ ܐܘܦ ܐܢܐ ܝܘܢ ܚܕ ܐܢܫܐ ܕܐܝܬ ܠܝ ܫܘܠܛܢܐ. ܩܐ ܕܐܗܐ ܣܪܒܙ ܒܬ ܐܡܪܢ ܚܘܫ، ܒܬ ܐܙܠ، ܩܐ ܕܐܗܐ ܒܐܡܪܢ ܬܐ، ܒܬ ܐܬܐ. ܐܘܦ ܐܢܬ ܗܕܝܐ ܡܨܬ ܐܡܪܬ ܒܪܘܢܝ ܝܠܝ ܒܬ ܒܣܡ. ܐܗܐ ܚܕ ܐܢܫܐ ܝܗܘܐ، ܐܗܐ ܠܐ ܝܗܘܐ ܝܘܚܢܢ ܡܥܡܕܢܐ، ܐܗܐ ܠܐ ܝܗܘܐ ܚܕ ܡܢ ܢܒܝ̈ܐ. ܐܗܐ ܚܕ ܐܢܫܐ ܪܒܐ ܦܫܝܛܐ ܝܗܘܐ، ܚܕ ܣܪܒܙ ܝܗܘܐ. ܐܝܢܐ ܓܠܝܢܐ ܕܝܗܒܠܗ ܩܬܢ ܒܗܡܙܡܢ̈ܐ، ܬܪܝ ܡܢܕܝܢ̈ܐ ܐܡܝܪܗ. ܐܡܝܪܗ ܒܗܡܙܡܢ ܡܨܬ ܐܡܪܬ. ܟܬܒܐ ܩܕܝܫܐ ܡܠܘܦܢ ܝܠܗ، ܟܬܒܐ ܕܐܘܪܝܬܐ، ܒܐܡܪܐ ܒܗܡܙܡܢ ܕܐܠܗܐ ܐܝܬܢ ܚܝܠܐ، ܐܝܬܢ ܫܘܠܛܢܐ. ܣܒܒ ܐܡܝܪܗ ܗܘܐ ܒܗܪܐ، ܗܘܐ ܠܗ ܒܗܪܐ. ܗܘܐ، ܒܗܘܝܐ ܝܠܗ. ܣܒܒ ܐܠܗܐ ܗܝ ܥܕܢܐ ܕܒܗܪܐ ܬܘܪܨ ܠܗ، ܠܐ ܬܝܒ ܠܗ ܥܒܕ ܠܗ mathematical، ܡܘ ܝܠܗ ܫܡܗ، ܚܘܫܒܘܢܝܐ ܥܒܕ ܠܗ، ܩܕ ܕܐܟܝ ܫܡܫܐ ܒܬ ܦܠܛܐ، ܕܐܟܝ ܒܬ ܙܪܩܐ، ܡܘܕ ܥܕܢܐ، ܡܘܕ chemistry ܐܝܬܢ، ܒܬ ܚܒܛܝ ܡܘܕܠܐ، ܩܕ ܐܗܐ ܒܗܪܐ. ܠܐ، ܐܡܝܪܗ ܗܘܐ ܒܗܪܐ، ܗܘܐ ܠܗ. ܣܒܒ ܓܘ ܗܡܙܡܢ ܕܐܠܗܐ ܐܝܬܢ ܚܝܠܐ ܘܐܝܬܢ ܦܘܩܕܢܐ. ܣܒܒ ܒܗܡܙܡܢ̈ܐ ܐܝܬܢ ܚܝܠܐ ܘܐܝܬܢ ܦܘܩܕܢܐ ܘܚܝܠܐ. ܒܘܬ ܕܐܗܐ، ܐܗܐ ܣܪܒܙ ܡܙܒܘܛܐ ܝܠܗ ܠܐܠܗܘܬܐ ܕܡܫܝܚܐ. ܗܝ ܥܕܢܐ ܕܐܡܝܪܗ ܩܬܗ ܐܢܬ ܡܘܪ، ܝܠܝ ܒܬ ܒܣܡ. ܣܒܒ ܕܐܟܝ ܕܐܠܗܐ ܐܡܝܪܗ ܗܘܐ ܒܗܪܐ، ܗܕܟܐ ܐܘܦ ܐܢܬ ܐܢ ܐܡܪܬ ܒܣܡ ܝܠܘ، ܒܬ ܒܣܡ. ܠܐ ܫܒܩ ܠܗ ܐܬܐ ܠܒܝܬܗ. ܐܡܝܪܗ ܐܢܐ ܠܐ ܝܘܢ ܚܫܝܚܐ ܐܢܬ ܕܥܒܪܬ ܓܘ ܒܝܬܝ. ܚܙܝܡܘܢ ܟܡܐ ܪܒܐ ܐܢܫ̈ܐ ܒܬ ܩܪܝ ܠܗ ܚܕܬܐ، ܘܐܘܪܝܬܐ ܒܬ ܩܪܝ ܠܗ، ܘܪܒܐ ܐܢܫ̈ܐ ܩܪܝܛܝܩܝ، critics ܥܒܕܝ ܠܟܬܒܐ ܩܕܝܫܐ ܕܐܘܪܝܬܐ. ܣܒܒ ܟܐ ܩܪܝ ܚܕܟܡܐ ܩܨܬ̈ܐ ܕܝܢܐ ܪܒܐ ܩܪܝܒܝ̈ܐ ܓܘܗ، ܘܚܕܟܡܐ ܩܨܬ̈ܐ ܠܐ ܦܪܡܝ ܠܗܘܢ، ܡܘܪܝ ܠܗܘܢ ܪܫܐ ܪܫܐ ܝܘܪܝ. ܘܪܒܐ ܐܢܫ̈ܐ ܩܪܝ ܠܗ ܚܕܬܐ، ܐܚܟܝ ܩܕ ܫܡܥܝ ܗܡܙܡܢ ܕܐܠܗܐ. ܐܝܢܐ ܪܒܐ ܡܢ ܓܠܝܢ̈ܐ ܕܐܝܬܢ ܘܪܒܐ ܡܢ ܦܘܫܩܐ ܘܢܘܗܪܐ ܕܝܢܐ ܓܘ ܕܐܗܐ ܟܬܒܐ ܩܕܝܫܐ ܩܬܝܗܝ ܝܗܘܝܐ ܛܫܝܬܐ، ܠܐ ܡܨܝ ܝܕܥܝ ܠܗ. ܐܬܝܬܐ ܠܥܘܡܪܐ، ܐܬܝܬܐ ܠܝܘܠܦܢܐ ܡܫܝܚܝܐ، ܐܬܝܬܐ ܠܕܐܢܝ Bible study، ܕܗܘܐ ܚܕ ܡܠܦܢܐ ܨܦܝܝ ܘܚܕ ܟܪܘܙܐ ܨܦܝܝ، ܪܒܐ ܡܢ ܟܬܒ̈ܐ ܩܕܝܫ̈ܐ ܡܨܝܐ ܝܠܗ ܕܦܫܩ ܠܗܘܢ ܘܡܕܥ ܠܗܘܢ. ܘܐܢܝ ܗܡܙܡܢ̈ܐ، ܗܝ ܥܕܢܬܐ ܕܒܐܬܝܐ ܝܘܬ ܒܦܫܝܛܘܬܐ ܕܗܡܙܡܬܐ ܒܚܙܝܐ ܝܘܬ ܠܐ ܝܠܗ ܗܕܟܐ ܦܫܝܛܬܐ. ܒܝܕܥܝܐ ܝܘܬ ܓܘ ܕܐܗܐ ܦܫܝܛܘܬܐ ܐܝܬܢ ܥܩܠܕܪܘܬܐ ܘܚܝܠܐ ܘܚܕ ܬܐܘܠܘܓܝܐ ܪܒܐ ܛܫܝܬܐ ܘܪܒܐ ܫܦܝܪܬܐ، ܕܐܠܗܐ ܒܝܗܒܐ ܝܠܗ ܩܬܢ ܓܘ ܓܠܝܢ̈ܐ، ܒܝܗܒܐ ܝܠܗ ܩܬܢ. ܣܒܒ ܡܪܢ ܕܥܪܗ ܐܡܝܪܗ ܩܐ ܬܠܡܝ̈ܕܗ ܘܩܐ ܟܠܢ ܒܐܡܪܐ ܝܠܗ: ܐܕܝܘܡ ܐܚܪܢܐ ܟܠܘܟܘܢ ܝܬܘܢ ܕܘܣܬܝ. ܡܢܕܝ ܕܗܘ ܝܕܥ ܠܗ ܝܗܒ ܠܗ ܩܬܢ، ܓܠܐ ܠܗ. ܫܘܠܢ̈ܐ ܕܝܗܘܘ ܛܫܝ̈ܐ ܡܢ ܓܠܕܐ، ܓܠܝܐ ܠܗ ܟܠܗ ܩܬܢ ܡܪܢ ܝܫܘܥ ܡܫܝܚܐ. ܩܡ ܩܪܒܢ ܠܢ، ܩܡ ܡܝܬܐ ܠܢ ܘܩܡ ܫܘܬܦ ܠܢ ܥܡ ܕܐܗܐ ܡܠܟܘܬܐ، ܘܐܚܢܢ ܗܠܐ ܠܐܟܐ ܠܕܐܗܐ ܐܪܥܐ، ܐܝܢܐ ܫܘܬܘܦܢ ܝܠܗ، ܫܪܘܟܢ ܝܠܗ ܥܡ ܡܠܟܘܬܐ ܫܡܝܢܝܬܐ ܒܗܡܙܡܢ̈ܐ ܘܒܓܠܝܢ̈ܐ ܕܝܠܗ ܓܠܘܝܐ، ܒܓܠܝܐ ܩܬܢ ܓܘ ܗܡܙܡܢ̈ܐ ܩܕܝܫ̈ܐ ܕܐܝܬ ܠܗ. ܗܘ ܐܬܐ ܠܗ ܡܢ ܫܡܝܐ، ܗܘܩܝ ܠܗ ܩܬܢ ܟܠ ܡܢܕܝ. ܡܫܝܚܐ ܐܬܐ ܠܗ ܘܗܘܩܝ ܠܗ ܩܬܢ ܫܘܠܢ̈ܐ ܛܫܝ̈ܐ. ܩܐ ܕܐܗܐ ܥܕܬܐ ܐܝܬ ܠܗ ܫܒܥܐ ܪ̈ܙܐ، ܐܝܬ ܠܗ ܪ̈ܙܐ ܥܕܬܢܝ̈ܐ، ܐܢܝ ܕܩܘܪܒܢܐ ܝܢܐ ܘܟܗܢܘܬܐ ܝܠܗ ܘܡܥܡܘܕܝܬܐ ܝܠܗ ܘܚܘܣܝܐ ܝܠܗ ܘܫܪܟܐ ܕܪ̈ܙܐ ܕܐܝܬ ܠܢ. ܟܠܗ ܐܢܝ ܦܝܫܐ ܝܗܘܘ ܛܫܝ̈ܐ، ܟܠܗ ܐܢܝ ܦܝܫ ܠܗܘܢ ܓܠܝ̈ܐ ܩܬܢ ܗܝ ܥܕܢܐ ܕܡܫܝܚܐ ܐܬܐ ܠܗ ܘܡܘܬܒܐ ܠܗ ܥܕܬܐ ܥܠ ܐܪܥܐ، ܫܘܬܐܣܐ ܠܗ ܥܕܬܐ ܥܠ ܐܪܥܐ. ܗܝ ܥܕܢܐ ܕܡܫܘܪܐ ܠܢ ܒܝܕܥܝܐ ܟܗܢܘܬܐ ܝܥܢܝ ܡܘܕܝ ܝܠܗ. ܟܗܢܘܬܐ ܠܐ ܝܠܗ ܗܝ ܟܗܢܘܬܐ ܕܩܕܡܬܐ ܝܕܥܚ ܗܘܐ ܠܗ ܓܘ ܐܘܪܝܬܐ، ܒܬ ܚܙܚ ܗܘܐ، ܒܩܪܚ ܗܘܐ، ܚܕ ܟܗܢܐ ܒܐܬܐ ܦܪܡ ܗܘܐ ܚܕ ܓܕܝܐ ܕܡܗ، ܡܪܨ ܗܘܐ ܠܗ ܥܠ ܐܢܫ̈ܐ ܝܢ ܥܠ ܕܗܘ ܦܪܨܘܦܐ ܫܒܩܬܐ ܕܓܢܗ̈ܐ ܘܚܛܝܬ̈ܐ، ܘܠܝܬ ܗܘܐ ܫܒܩܬܐ ܕܓܢܗ̈ܐ ܘܚܛܝܬ̈ܐ ܣܒܒ ܚܛܝܬܐ ܦܝܫܢܬܐ ܝܗܘܐ، ܣܒܒ ܒܚܝܐ ܝܗܘܐ ܓܘ ܚܛܝܬܐ ܘܒܚܝܐ ܝܗܘܐ ܓܘ ܥܘܠܐ. ܣܒܒ ܐܠܗܐ ܟܠܐ ܠܗ ܠܕܐܗܐ ܐܣܘܪܐ ܥܡ ܒܪܢܫܐ. ܐܗܐ ܐܚܪܢܐ ܠܝܬ ܗܘܐ ܚܕ reconciliation، ܚܕ ܣܘܙܓܪܐ ܦܝܫܐ ܥܡ ܐܠܗܐ ܘܡܢܢ ܒܪܢܫܐ ܡܢ ܣܒܒ ܚܛܝܬ̈ܢ ܕܝܗܘܐ ܒܙܝܕܐ. ܗܝ ܥܕܢܬܐ ܐܠܗܐ ܒܐܡܪܐ ܝܠܗ ܡܢ ܝܘܡܐ ܩܕܡܝܐ ܕܐܕܡ ܢܦܠ ܠܗ، ܚܛܐ ܠܗ. ܚܕܟܡܐ ܝܡܪܝ ܐܠܗܐ ܦܫܡ ܠܗ. ܫܡܝܥܐ ܝܬܘܢ ܐܗܐ ܗܡܙܡܬܐ؟ ܝܡܪܝ ܐܠܗܐ ܦܫܡ ܠܗ ܥܠ ܚܛܝܬܐ ܕܐܕܡ. ܐܠܗܐ ܠܐ ܦܫܡ، ܓܘ ܐܠܗܐ ܠܝܬܢ ܦܫܡܬܐ. ܐܝܢܐ ܐܗܐ ܝܗܘܐ ܓܘ ܗܡܙܡܬܐ ܕܒܪܢܫܐ ܝܐܡܪ ܠܗ. ܝܥܢܝ ܐܠܗܐ ܕܥܪܗ ܐܡܝܪܗ ܚܛܝܬܗ ܒܐܬܝܐ ܝܠܗ، ܐܝܟ ܕܝܐܡܪܚ. ܕܥܪ ܚܕܐ ܓܗܐ ܐܚܪܬܐ، ܡܕܥܪܢ ܚܕܐ ܓܗܐ ܐܚܪܬܐ، ܡܘܚܒܢܗ ܝܠܗ ܕܗܙܠ ܗܘܐ ܣܗܡܐ ܕܣܛܢܐ، ܡܕܥܪܢ ܚܕܐ ܓܗܐ ܐܚܪܬܐ. ܩܐ ܕܐܗܐ ܫܘܪܐ ܠܗ ܡܪܝܘܙܐ ܩܬܢ ܦܘܪܩܢܐ، ܒܪܫܡܐ ܩܬܢ ܐܘܪܚܐ ܕܦܘܪܩܢܐ، ܒܫܪܘܝܐ ܝܠܗ ܡܢ ܐܕܡ ܒܢܒܝ̈ܐ ܘܡܛܝܐ ܝܠܗ ܗܠ ܕܐܗܐ ܝܘܚܢܢ ܡܥܡܕܢܐ، ܕܐܡܝܪܗ ܐܗܐ ܝܠܗ ܦܐܪܐ ܕܐܠܗܐ ܕܒܬ ܫܩܠ ܠܗ ܚܛܝܬܐ ܕܥܠܡܐ. ܐܗܐ ܝܠܗ ܦܐܪܐ ܕܐܠܗܐ ܕܒܬ ܫܩܠ ܠܗ ܚܛܝܬܐ ܕܥܠܡܐ. ܐܗܐ ܝܗܘܐ ܗܘ ܦܐܪܐ ܕܐܠܗܐ ܡܘܩܪܒ ܠܗ ܩܐ ܐܒܪܗܡ ܡܢ ܓܒܐ ܕܐܝܣܚܩ ܥܠ ܛܘܪܐ. ܐܗܐ ܝܗܘܐ ܗܘ ܦܐܪܐ ܕܐܢܫ̈ܐ ܝܐܙܠܝ ܗܘܘ ܡܩܪܒܝ ܗܘܘ ܕܡܗ ܫܘܒܩܢܐ ܕܓܢܗ̈ܐ ܘܚܛܝܬ̈ܐ. ܐܝܢܐ ܐܗܐ ܦܐܪܐ ܕܡܢ ܫܡܝܐ ܐܬܐ ܠܗ، ܕܕܡܗ ܝܠܗ ܒܪܢܫܐ، ܐܢܫܝܐ، ܕܒܫܒܩܐ ܝܠܗ ܘܬܡܘܙܐ ܝܠܗ ܚܛܝܬ̈ܐ ܕܒܪܢܫܐ ܘܬܪܘܨܗ ܝܠܗ ܒܪܢܫܐ ܕܗܘܐ ܒܪܝܬܐ ܚܕܬܐ ܩܐ ܐܠܗܐ. ܐܗܐ ܒܟܪܝܘܬܐ ܒܥܝܢ ܗܘܐ ܗܕܟܐ ܫܡܢ ܒܠܟܐ ܙܘܕܐ ܫܩܠܝ ܡܢ ܥܕܢܘܟܘܢ. ܐܚܟܝ ܝܕܥܝܬܘܢ ܐܕܝܘܡ ܒܚܕܝܐ ܝܘܢ ܐܝܟ ܕܚܣܝܘܬܗ ܡܪܝ ܦܘܠܘܣ ܐܡܝܪܗ ܩܕ ܐܚܢܝ ܥܠܢܐ ܐܬܝܐ ܝܘܚ ܠܐܟܐ، ܨܦܝܝ ܗܘܐ ܩܕ ܚܙܚ ܗܘܐ ܠܘܟܘܢ ܟܠܘܟܘܢ ܩܘܪܒܐ ܙܐ. ܗܪ ܒܕܗܝ ܥܕܢܐ ܒܘܫ ܐܢܢܩܝܬܐ ܝܗܘܐ ܩܕ ܬܦܩܚ ܗܘܐ ܒܩܕܝܫܘܬ ܦܛܪܝܪܟܐ. ܝܕܥܝܬܘܢ ܪܒܐ ܗܡܙܡܝܬ̈ܐ ܒܥܝܢ ܐܢܐ ܚܕܟܐ ܗܘܢ ܪܒܐ، ܝܕܥܝܬܘܢ ܒܥܝܢ ܗܘܢ ܦܫܝܛܐ ܡܢܘܟܘܢ. ܠܐ ܒܥܝܢ ܥܒܕܢ ܪܒܐ ܦܝܠܣܘܦܝܐ ܒܗܡܙܡܢ̈ܐ. ܒܥܝܢ ܪܒܐ simple ܗܡܙܡܢ. ܩܕܝܫܘܬ ܦܛܪܝܪܟܐ ܥܒܝܕܐ ܝܗܘܐ ܚܕ operation ܩܕܡ ܥܕܢܐ. ܡܒܝܘܢܐ ܗܘܐ ܠܗ flu ܪܒܐ ܚܝܠܢܬܐ. Flu ܕܝܗ ܓܘܪܘܣ ܠܗ، ܙܝܕ ܠܗ virus ܘܚܪܬܐ ܩܡ ܗܘܐ ܠܗ ܡܚܝܠܐ ܠܪܬܐ ܕܝܗ. ܒܕܘܙܘܬܐ ܪܒܐ ܥܓܙ ܠܗ، ܡܬܚܐ ܕܚܕ ܝܪܚܐ ܙܘܕܐ ܩܕܝܫܘܬܗ ܪܒܐ ܟܬܢܘܬܐ ܚܙܐ ܠܗ. ܐܝܢܐ ܒܥܝܢ ܐܡܪܢ ܡܢ virus ܦܪܝܩܐ ܝܠܗ، ܡܢ pneumonia ܦܪܝܩܐ ܝܠܗ، ܡܢ ܟܠ ܡܢܕܝ. ܐܝܢܐ ܚܕ ܝܪܚܐ ܘܦܠܓܐ ܠܐ ܐܟܝܠܐ ܝܠܗ ܘܠܐ ܫܬܝܐ. ܚܕ ܝܪܚܐ ܘܦܠܓܐ. ܗܕܝܐ ܫܘܪܝܐ ܝܢܐ ܡܐܟܘܠܐ ܘܡܫܬܘܝܐ. ܩܕ ܙܒܘܢ ܝܠܗ. ܝܥܢܝ ܐܚܢܢ ܐܬܝܚ ܥܒܝܪܐ 5 دقيقة ܚܙܝܐ ܘܦܠܝܛܐ. ܣܒܒ ܠܐ ܒܥܝܚ ܗܘܐ ܗܡܙܡ ܗܘܐ ܘܟܫܚ ܗܘܐ. ܐܝܢܐ ܩܕܝܫܘܬܐ ܨܦܝܝ ܝܠܗ، ܡܢܬܐ ܡܢ ܐܠܗܐ. ܝܥܢܝ ܠܐ ܢܝܓܪܢ ܠܐ ܗܘܝܬܘܢ. ܐܝܢܐ ܒܥܝܢ ܡܢܘܟܘܢ، ܚܙܝܡܘܢ ܚܫܬܐ ܘܐܬܝܬܐ ܘܬܦܩܬܐ ܘܬܠܦܘܢܐ ܠܐ ܠܙܡ، ܣܒܒ ܒܥܝܐ ܠܗ good 3 to 4 months ܡܢܝܚܬܐ. ܣܢܝܩܐ ܝܠܗ ܪܒܐ ܕܡܢܝܚ. ܘܠܐ ܝܠܗ ܡܢܝܘܚܐ. ܕܘܙܘܬܐ ܠܐ ܝܠܗ ܡܢܝܘܚܐ. ܐܬܐ ܠܗ، ܒܥܝ ܗܘܐ ܐܙܠ ܗܘܐ ܠܕܗܘܟ، ܬܦܩ ܗܘܐ، ܗܘܐ ܠܗ ܐܝ ܩܨܬ operation، ܚܫ ܠܢ ܐܢܐ ܘܚܣܝܘܬܗ ܡܪܝ ܐܘܐ ܘܚܣܝܘܬܗ ܡܪܝ ܦܘܠܘܣ. ܒܬܪ ܗܕܐ ܗܘܐ ܠܗ ܚܫܬܢ ܠVatican، ܚܫ ܗܘܐ ܠܢ، ܕܥܪ ܗܘܐ ܠܢ، ܚܫ ܠܗ ܪܘܣܝܐ، ܕܥܪ ܠܗ، ܚܫ ܠܗ Vatican ܘܕܥܪ ܠܗ، ܘܠܐܟܐ ܗܘܐ ܠܗ ܥܐܕܐ ܘܨܘܡܐ ܘܒܬܪ ܗܕܐ ܐܢܝ ܬܦܩܝܬ̈ܐ ܕܝܢܐ ܒܗܘܝܐ. ܡܢܬܐ ܡܢ ܐܠܗܐ، ܨܦܝܝ ܝܠܗ، ܪܒܐ ܨܦܝܝ ܝܠܗ، ܚܕܟܐ ܒܥܝܐ ܠܢ ܡܪܝܚܬܐ ܕܕܝܢܐ ܥܠܘܗ ܣܒܒ ܫܘܪܫܝܐ. ܐܚܢܢ ܙܐ ܒܛܠܒܚ ܡܢ ܟܠܘܟܘܢ ܬܪܝ ܡܢܕܝܢ̈ܐ ܒܛܠܒܚ. ܚܕ ܝܠܗ ܩܕ ܨܠܝܬܘܢ ܓܒܗ ܘܩܬܗ، ܘܨܠܝܬܘܢ ܕܐܠܗܐ ܝܗܒܠ ܠܗ ܚܝܠܐ ܩܕ ܕܥܪ ܚܕܐ ܓܗܐ ܐܚܪܬܐ ܠܘܓܒܘܬܗ ܐܝܟ ܒܒܐ ܓܘܢܝܐ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܠܕܐ. ܐܢܐ ܗܘܝܡܐ ܐܡܝܪܝ ܩܐ ܩܕܝܫܘܬܗ، ܐܡܝܪܝ ܕܘܟܪܢܐ ܕܡܪܝ ܒܢܝܡܝܢ ܫܡܥܘܢ ܝܘܕܝܬܘܢ ܗܡܫܐ ܐܚܬܘܟܘܢ، ܐܕܝܘܡ ܐܢܐ ܦܘܕܢ ܡܓܒܘܟܘܢ. ܫܫ ܠܗ ܪܫܗ. ܒܕܐܗܐ ܐܕܝܘܡ ܙܐ ܚܕ ܕܘܟܪܢܐ ܪܒܐ ܓܘܪܐ ܝܠܗ ܓܘ ܥܕܬܐ، ܕܘܟܪܢܐ ܕܚܕ ܡܢ ܐܒܗ̈ܬܐ ܣܗܕ̈ܐ ܘܩܕܝܫ̈ܐ ܓܘ ܕܐܗܐ ܥܕܬܐ ܕܡܪܝ ܒܢܝܡܝܢ ܫܡܥܘܢ، ܕܗܘܐ ܠܗ ܕܒܚܐ ܩܐ ܦܘܪܩܢܐ ܘܩܐ ܦܝܫܬܐ ܕܐܗܐ ܫܘܡܗܐ ܐܬܘܪܝܐ ܘܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܡܦܫܡܢܬܐ ܝܠܗ ܩܕ ܓܘ ܕܐܢܝ ܙܒܢ̈ܐ ܕܚܫܝܒܐ ܝܘܚ ܗܘܐ ܩܕ ܒܬ ܥܒܪܝ ܐܚܪܢܐ ܣܗܕܘܬܐ، ܥܕܬܐ ܠܐ ܝܗܒܐ. ܐܝܢܐ ܡܦܫܡܢܬܐ ܝܠܗ ܩܕ ܐܕܝܘܡ ܒܕܝܪܐ ܝܢܐ ܙܒܢ̈ܐ ܡܪܝܪ̈ܐ ܚܕܐ ܓܗܐ ܐܚܪܬܐ ܥܠ ܡܫܝܚܝ̈ܐ ܒܕܥܫ ܘܐܚܪ̈ܢܐ. ܒܚܙܝܐ ܝܘܚ ܩܕ ܟܡܐ ܚܘܙܕܓܐ ܡܛܝܠܗ ܠܒܢܝ̈ ܐܘܡܬܢ ܘܥܕܬܢ. ܒܢܝ̈ ܐܘܡܬܢ ܘܥܕܬܢ ܡܢ ܟܠܗ ܛܝܦ̈ܐ، ܐܢ ܗܘܝ ܐܚܘܢܘ̈ܬܢ ܟܠܕܝ̈ܐ، ܐܚܘܢܘ̈ܬܢ ܣܘܪ̈ܝܢ، ܐܪ̈ܡܢܝܐ، ܐܚܢܝ، ܘܚܙܝܐ ܝܘܚ ܒܘܬ ܝܙܝܕܝ̈ܐ ܙܐ ܡܘ ܗܘܐ ܠܗ ܘܚܕܟܡܐ ܡܢ ܡܠܬ̈ܐ. ܐܗܘܠ ܕܝܗܝ ܪܒܐ ܡܪܝܪܬܐ ܝܠܗ ܣܒܒ ܐܢܐ ܘܚܣܝܘܬܗ ܚܫ ܗܘܐ ܠܢ ܚܙܝܐ ܠܢ ܡܢ ܩܘܪܒܐ. ܦܫܡܚ ܩܕ ܓܘ ܕܪܐ ܕ21 ܒܪܢܫܐ ܡܛܝܐ ܝܠܗ ܠܕܐܗܐ ܟܘܦܘܬܐ ܩܕ ܒܩܛܠܐ ܐܢܫ̈ܐ ܘܦܪܡܐ ܪܫܐ ܘܡܩܘܕܐ، ܐܢܝ ܫܢܘܙܝ̈ܐ ܘܐܢܝ ܕܪ̈ܒܬܐ ܓܘܪ̈ܐ ܕܡܡܛܘܝܐ ܝܠܗ ܓܘ ܕܐܗܐ ܟܝܢܐ ܐܢܫܝܐ ܕܝܠܗ ܒܪܝܬܐ ܕܐܠܗܐ، ܒܪܝܬܐ ܫܦܝܪܬܐ، ܒܪܝܬܐ ܡܩܘܕܫܬܐ ܕܐܠܗܐ، ܕܝܘܚ ܨܠܡܗ ܘܕܡܘܬܗ. ܕܐܟܝ ܒܣܦܪܚ ܩܕ ܡܢ ܨܠܡܗ ܘܕܡܘܬܗ ܦܠܛܝ ܗܕܟܐ ܐܢܫ̈ܐ ܠܐ ܨܦܝܝ، ܗܕܟܐ ܡܠܝܐ ܡܢ ܒܝܫܬܐ ܘܗܕܟܐ ܡܠܝܐ ܡܢ ܣܢܝܬܐ. ܐܢ ܐܝܬ ܗܘܐ ܒܫܢܬܐ ܕ1914 ܘ15 ܗܕܟܐ ܐܢܫ̈ܐ، ممكن ܚܫܒܚ ܗܘܐ ܩܕ ܐܚܪܢܐ ܠܐ ܗܘܝ ܗܘܘ، ܐܝܢܐ ܕܘܢܐ ܡܢܕܪܫ ܗܘܐ ܠܗܘܢ. ܡܢܕܝ ܕܚܙܝܐ ܝܬܘܢ ܠTV ܕܐܢܫ̈ܐ ܒܥܪܩܐ ܡܢ ܡܬܘܬܝܗܝ، ܒܫܒܩܐ ܒܬܝܗܝ، ܥܕܢܐ ܕܡܪܝ ܒܢܝܡܝܢ ܫܡܥܘܢ ܐܗܐ ܗܘܝܬܐ ܝܗܘܐ. ܐܘܦ ܐܢܝ ܗܕܟܐ ܫܒܝܩܐ ܝܗܘܘ ܒܬܝܗܝ، ܫܒܝܩܐ ܝܗܘܘ ܡܘܠܟܢܝܗܝ، ܘܦܠܝܛܐ، ܫܘܠܚܝܐ ܕܠܐ ܗܝܟ ܡܢܕܝ ܥܡܝܗܝ. ܨܠܚ ܟܠܢ ܩܐ ܐܠܗܐ ܘܦܪܦܠܚ ܕܩܡ ܚܡܝ ܠܢ ܐܢܝ 21 ܕܪܐ ܚܘܡܝܐ ܝܠܗ ܡܢ ܒܬܪ ܢܦܠܬܐ ܕܐܬܘܪ. ܐܠܗܐ ܚܘܡܝܐ ܠܗ ܐܗܐ ܐܘܡܬܐ. ܐܦܢ ܒܘܪܒܙܚ ܓܘ ܟܠܗ ܐܬܪ̈ܘܬܐ، ܐܝܢܐ ܚܡܘܝܢ ܝܠܗ ܘܩܪܒܘܢܢ ܝܠܗ ܘܒܨܪܢ ܝܠܗ ܓܘ ܕܐܗܐ ܥܕܬܐ ܩܕܝܫܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܨܠܚ ܕܐܠܗܐ ܗܝܪ ܩܐ ܟܠܗ ܐܒܗ̈ܬܐ ܕܥܕܬܐ ܘܩܐ ܟܠܗ ܗܕܡ̈ܐ ܕܥܕܬܐ ܕܡܕܢܚܐ ܘܩܐ ܟܠܗ ܐܢܝ ܕܝܢܐ ܦܠܚܐ ܓܘ ܚܩܠܐ ܦܘܠܝܛܝܩܝܐ ܕܝܗܒܠ ܠܗܘܢ ܐܗܐ ܩܕܠܪܘܬܐ ܘܝܕܥܬܐ ܩܕ ܡܨܝ ܚܕ ܝܘܬܪܢܐ ܩܘܬܐ ܡܡܛܝ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܘܩܐ ܟܠܗ ܐܘܡܬܢ ܐܬܘܪܝܬܐ. ܒܚܕܝܐ ܝܘܢ ܕܝܠܗ ܥܡܢ ܚܣܝܘܬܗ، ܗܠܒܬ ܩܘܒܠܛܝܒܘܬܐ ܓܘܪܬܐ ܐܝܬܠܢ ܡܢ ܚܣܝܘܬܗ ܡܪܝ ܦܘܠܘܣ ܝܗܒܠ ܠܗ ܐܗܐ ܦܣܣܐ ܐܕܝܘܡ ܕܩܘܪܒܢܐ ܥܒܕܚ ܗܘܐ ܠܗ ܒܚܕܝܪܘܬܐ ܕܐܚܘܢܢ ܡܘܚܒܐ ܚܣܝܘܬܗ ܡܪܝ ܥܡܢܘܐܝܠ، ܐܦܣܩܘܦܐ ܕܟܢܕܐ، ܥܡ ܚܣܝܘܬܗ ܡܪܝ ܣܪܓܝܣ ܕܝܠܗ ܐܦܣܩܘܦܐ. ܐܦ ܙܐ ܐܝܬܠܢ ܠܐܟܐ ܩܡ ܬܪܝ ܝܘܡܢ̈ܐ ܬܡܠ ܚܫ ܗܘܐ ܠܗ ܚܣܝܘܬܗ ܡܪܝ ܐܘܐ ܐܦܣܩܘܦܐ ܘܦܐܘܢ ܐܬܝܐ ܝܘܚ ܚܣܝܘܬܗ ܡܪܝ ܐܦܪܝܡ ܙܐ ܠܐܟܐ ܝܠܗ. ܨܠܝܬܘܢ ܟܠܘܟܘܢ ܓܒܐ ܕܥܕܬܐ، ܓܒܐ ܕܩܬܢ ܙܐ ܨܠܝܬܘܢ، ܩܐ ܕܐܗܐ ܥܕܬܐ، ܩܕ ܗܡܫܐ ܗܘܝܐ ܝܠܗ ܓܘ ܡܢܬܝܬܐ ܕܗܘܝܐ ܒܘܫ ܙܘܕܐ. ܨܠܢ ܩܬܘܟܘܢ ܨܠܘܬܐ ܕܚܘܣܝܐ، ܛܠܒ ܟܠ ܚܕ ܐܢܫܐ ܡܢ ܐܠܗܐ ܫܘܒܩܢܐ ܕܓܢܗ̈ܐ ܘܚܛܝܬ̈ܐ، ܦܐܫ ܡܘܚܫܚܐ ܠܫܩܠܬܐ ܕܐܗܐ ܩܘܪܒܢܐ ܩܕܝܫܐ. ܐܠܗܢ ܛܒܐ ܘܡܠܝܐ ܝܠܗ ܪ̈ܚܡܐ، ܝܐ ܐܠܗܢ ܛܒܐ ܘܡܠܝܐ ܝܠܗ ܪ̈ܚܡܐ، ܥܠ ܟܠ ܫܦܝܚܬܐ ܝܠܗ ܫܦܩܬ ܘܡܪܚܡܢܘܬܗ. ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܘܚܕܡܝܬܘܟ، ܫܚܠܦ ܠܗܘܢ ܒܗܝܒܝ ܕܚܘܕܬܐ ܡܢܕܪܫ ܩܐ ܚܝ̈ܐ ܕܬܝܒܘܬܐ. ܚܕܬ ܒܓܘܝܗܝ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡ̈ܐ ܒܝܗ ܩܐ ܝܘܡܐ ܕܦܘܪܩܢܐ. ܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܛܡܐܘܬܐ ܕܒܣܪܐ ܘܕܪܘܚܐ. ܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܗܝܪܬܐ ܕܫܦܩܬܘܟ. ܬܪܨ ܚܕܪ̈ܝܬܐ ܕܕܘܒܪ̈ܝܗܝ ܒܓܕܘܬܐ ܕܙܕܝܩܘܬܐ. ܡܒܣܡ ܠܗܘܢ ܥܡ ܩܕܝܫ̈ܐ ܒܡܠܟܘܬܘܟ ܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ. ܡܕܥܪܬܐ ܕܒܢܘܢ̈ܐ ܘܒܘܣܡܐ ܒܝܕ ܪ̈ܙܘܗܝ ܡܚܣܝܢ̈ܐ. ܥܒܘܕ ܠܗܘܢ ܚܝܠܢ̈ܐ ܒܗܝܪܬܐ ܕܪ̈ܚܡܘܟ. ܢܛܪܝ ܦܘܩܕܢܘܟ ܘܡܟܡܠܝ ܪܙܝܘܟ. ܠܡܘܕܘܝܐ ܘܠܣܓܕܐ ܠܡܫܒܘܚܐ ܠܫܡܘܟ ܩܕܝܫܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ.